let them pass. लगुच्छे राजपति बाथरूम अच्छा एटा ही ठीक समय मत देखा पड़ो से रिंगटा अच्छी कि नहीं मन तो हूँ आपको नहीं कौटी फोपाड़ी दिखती मोना देख अनु किसी प्रोब्लेम हाँ आगर जदि तार तुम्हें किसी आवाज पाओ ताले फर्स्ट मत जन राजबाबू को निज भाई नुह गेलुर नापी चाहिए राजबाबू नानी ते तो हेले ते ते बड़ा कथा किमी कह तोर ये छोट हृदय कोमी भांगिदेवि कहलु गेलु जानी से किमी का से तोर ठीक से जत्न नहीं पारे कि नहीं सबकि ठीक चली धीरे धीरे सबकि ठीक हाबक लगे
आमे दी जोड़े एकाठी रहुतले आउ एबे एबे अचानक केमिति तते मु निजठु दूरै देबी केमिति दूरै परिबे तते मु एबे कौन करिबो मु केमिति तते निजठु दूरै देबी नहीं आखिर लुहटा बाहरी गला तो तू तो कही थिलु मनीष को कष्ट हेले कांदे तू कौन खाली रे कांदुचु मुझे जानी छी तते किए कौन कही चंती तू मते कहूनु नहीं रे गेलु मते के कही कौन कहबो मो आखिरे कौन गोटे पढ़ीगला तो से लुह चली आसला अच्छा गेलु तू मत तो कहीं कहलुनि तू तो नानी को कौन पाई खोजुलु मत बहुत जरा भूक लगिलानी अच्छा मो भाई की तले भूक लगुच आ देख मु तो कथा भूली जाई छी तो एठी रह मु तो पाई खाइबे बनै के आनु छी पुणी कौन हैला मु आज जनऊ देखिली कहा को ऋषि रा मा को नानी जेजमा कोठुले ऋषिरमा पूरा मो मा भलिया तो कहिलु मो मा के मिदिया आर्य नौचि मो पुओ आ मुदा मा केलु हटात मा कथा काई के पचरुचि नाना मुदा स एबे ए विषय रे कथा बटा ठीक हबनी बरं तांको सह आउ थरे देखा हला परे मु ए विषय रे किछ गोटे भाबीबे एबे जेमिति हेले गेलु को एसब रु दूरी रखिबा को पड़िबो गेलु तोते पा भोको करथुला रह मु खाइबा नै खसछु मो संगे दिए किए कहा राज? कहार तमें बाहर को आसला केमते तमें बाहर कर नहीं
ଆକ୍ଚୁଆଲି ଡ୍ରେସ୍ଟା ଓଦା ହେଇଯାଇଥିଲା ତ ମୁଁ ତାକୁ ସଫା କରିବାକୁ ନେବା ପାଇଁ ଆସିଥିଲି ଆଉ ତା ଭିତରୁ ଏଇଟା ବାହାରିଲା। ଦୃଷ୍ଟି ନୁହଁ ମନା, ଦୃଷ୍ଟିକୋଣ ଆବଶ୍ୟକ। ଯଦି ତୁମ ଦୃଷ୍ଟିକୋଣ ଶୁଭ ତାହେଲେ ସବୁ ଅଶୁଭରେ ବି କେବଳ ତୁମକୁ ଶୁଭ ହିଁ ଦେଖାଯିବ ଆଉ ମନ କେବଳ ଭଲ ଦେଖିବାକୁ ଚାହିଁବ। ତମେ କ'ଣ କହିବାକୁ ଚାହୁଁଛ ରାଜ? ତମ ସନ୍ଦେହ ପାଇଁ ମୁଁ ଏସବୁ କଥା କହିଲି। ହେଲେ ରାଜ ମୁଁ କେତେବେଳେ? ତମେ ବୁଝିପାରିବନି ମନା। ଠିକ୍ ଅଛି, ମୁଁ ତମକୁ ତମ ଭାଷାରେ ବୁଝାଉଛି। ଗୋଟେ ମଣିଷର ପର୍ସନାଲ ସ୍ପେସ୍ ବୋଲିଥାଏ, ତ ସେଠିକି ସେ କାହାରିକୁ ବି ଆଲାଉ କରେନି। ମାନେ ଆଜି ତମେ ଯାହା ସବୁ କରୁଥିଲ, ଯଦି ତମ ସହିତ କିଏ ସେମିତି କରିଥାନ୍ତା ତାହେଲେ ତମକୁ କ'ଣ ଠିକ ଲାଗିଥାନ୍ତା? ମୁଁ କ'ଣ କରିଛି ରାଜ? ତମେ ଏସବୁ କଥା ମୋତେ କ'ଣ ପାଇଁ କହୁଛ? ମୋତେ ଭଲ ଲାଗେନି। ଯଦି ମୋ ପର୍ସନାଲ ଲାଇଫରେ କିଏ ଜୋର ଜବରଦସ୍ତି ପଶିବାକୁ ଚାହିଁବ ତାହେଲେ ସେଇଟା ମୁଁ ପସନ୍ଦ କରେନି। ଆଉ ମୁଁ ବି ତମଠୁ ସେଇ ସେମ୍ ଜିନିଷ ଏକ୍ସପେକ୍ଟ କରିବି। ସରି ରାଜ। ଇଟ୍ସ ଓକେ, ତମେ ବୁଝିପାରିଲ ସେତିକି ମୋତେ ଠିକ ଲାଗିଲା। ବୁଝିଛି ରାଜ, ତମେ ଏତେ ସୁନ୍ଦର ଭାବରେ ବୁଝେଇଲ ଆଉ ମୁଁ ବୁଝିପାରିବିନି। ଆସୁଛି। ରିଙ୍ଗ କେବଳ ତମକୁ ହିଁ ଅପେକ୍ଷା କରିଛି ଅନୁ। ଆରେ ସୁକନ୍ୟା, ଆଜି କ'ଣ ସମସ୍ତଙ୍କ ପାଇଁ ରାଇସ୍ ପୁଡିଂ ହେଇଛି? ମା, କୁନି ବାବାଙ୍କର ଆଜି ଖାଇବା ପାଇଁ ଇଚ୍ଛା ହେଲା, ସେଇଥିପାଇଁ ଭାବିଲି ସମସ୍ତଙ୍କ ପାଇଁ ତିଆରି କରିଦେବି। ମାମା, ଆର୍ଯ୍ୟନ ଏମିତି ସବୁବେଳେ ଖାଇବା ପାଇଁ ଇଚ୍ଛା ହେବ, ଆଟଲିଷ୍ଟ ସେଇ ବାହାନାରେ ତ ଆମକୁ ସବୁବେଳେ ଡିଫରେଣ୍ଟ ଡିଫରେଣ୍ଟ ଖାଇବାକୁ ମିଳିବ। ସୁକନ୍ୟା, ଯିଏ ଖାଇବାକୁ ଇଚ୍ଛା କରିଥିଲା ତାକୁ ଆଗ ଦେଇଛୁ ତ? ହଁ ମା, ଅନୁମା କୁନି ବାବାଙ୍କୁ ଖୁଆଇ ଦେଉଛନ୍ତି। ଏଇ ତ ଅନୁ ଆସିଲେଣି। ସୁକନ୍ୟା, ଅନୁକୁ ବିଦେ। ସୁକନ୍ୟା, କାଲି ରାଜକୁମାର କ'ଣ ଖାଇବ ତାକୁ ପଚାରିଦେ, ସିଏ ଯାହା ଖାଇବାକୁ କହିବ ତୁ ତିଆରି କରିଦେବୁ। ଆଉ କାଲି ବି ସମସ୍ତେ ମୋ ରାଜକୁମାର ଇଚ୍ଛାରେ ଖାଇବେ। ମା, କାଲି ତ ମହାଶିବରାତ୍ରି ବ୍ରତ, ସମସ୍ତେ କେମିତି ଖାଇବେ? ଆରେ ହଁ ତ, ଦେଖିଲ ରାଜକୁମାର କଥା ଆସିଲା ମାନେ ମୁଁ ସବୁକିଛି ଭୁଲି ଯାଉଛି। ଆଚ୍ଛା ମା ଅନୁ, ତୁ ମହାଶିବରାତ୍ରି ବ୍ରତ କରୁ? ହଁ ମା, ମୁଁ ସବୁ ବର୍ଷ ନିର୍ଜଳ ଉପବାସ କରେ ଆଉ କାଲି ବି କରିବି। ଆରେ ଇଏ ତ ବହୁତ ଭଲ କଥା। ଆଚ୍ଛା, ତମମାନଙ୍କ ଭିତରୁ ଆଉ କିଏ ବ୍ରତ ରଖିବ? ହଁ ବା, ମୋନା ବି ସବୁ ବର୍ଷ ବ୍ରତ ରଖେ।
ତ ଏ ବ୍ରତ କେମିତି ରଖାଯାଏ ବି ଜାଣିନି। ଆଉ ମମି ଏସବୁ କ'ଣ କହୁଛନ୍ତି? ହଁ ବାପା, ମୋନା ସବୁ ବର୍ଷ ନିର୍ଜଳ ଉପବାସ କରେ। ଭଲ କଥା। ନା କ'ଣ ମୋନା, ଏ ବର୍ଷ ବ୍ରତ ରଖିବୁ ତ? ହଁ ହଁ, ସବୁ ବର୍ଷ କରେ, ଆଉ ଏ ବର୍ଷ କେମିତି କରିବିନି। ତମେ ଖାଲି ବ୍ରତ ରଖିଛ ନା ଜାଣିଛ ଯେ ବ୍ରତ କାହିଁକି କରାଯାଏ? ଝିଅମାନେ ଏଇ ବ୍ରତ କଲେ ଭଗବାନ ଶିବଙ୍କ ଭଳି ସୁନ୍ଦର ବରଟିଏ ମିଳେ। ଆଉ ଦେଖିବ, ଆମ ମୋନା ଆଉ ଅନୁକୁ ତାଙ୍କ ମନପସନ୍ଦର ସ୍ୱାମୀ ନିଶ୍ଚୟ ମିଳିବ। ମୁଁ ଜାଣେ ରାଜବାବୁ, ମୁଁ ଆପଣଙ୍କର ଯୋଗ୍ୟା ନୁହେଁ, ହେଲେ ଏବେଠାରୁ ମୋର ସବୁ ବ୍ରତ ଆପଣଙ୍କ ପାଇଁ। ହେଲେ ଅନୁ, ତମେ ତ ମୋତେ ପାଇସାରିଛ। ଅନୁଠାରୁ ତମକୁ ଛଡ଼େଇ ଆଣିବା ପାଇଁ ମୁଁ ବି ବ୍ୟବସ୍ଥା କରିସାରିଛି ରାଜ। ଜାଣିଛ ମା, ଗାୟତ୍ରୀ ମା କହୁଥିଲେ ଯେ ମହାଶିବରାତ୍ରି ବ୍ରତ କଲେ ନା ଭଗବାନ ଶିବଙ୍କ ଭଳି ସ୍ୱାମୀ ମିଳେ। ହେଲେ ମୁଁ ତ ମୋ ରାଜବାବୁଙ୍କୁ ସ୍ୱାମୀ ରୂପରେ ପାଇସାରିଛି। ସେ ଦୁର୍ଘଟଣାରେ ହେଉ ପଛେ ତାଙ୍କ ସହିତ ମୁଁ ଯୋଡ଼ି ହୋଇସାରିଛି। ସେ ସମ୍ପର୍କକୁ ମୁଁ ମାନି ନେଇସାରିଛି। ତାହେଲେ ଏବେ କାହିଁକି ତାଙ୍କ ପାଇଁ ଭଗବାନଙ୍କୁ ମୁଁ ଡାକିବି? ବରଂ ତାଙ୍କ ମଙ୍ଗଳ କାମନା କରି ତାଙ୍କ ପାଇଁ ବ୍ରତ ରଖିବି, ଯେମିତି ତାଙ୍କର ସବୁ କିଛି ଭଲ ହଉ। ମୋତେ ଆଶୀର୍ବାଦ କର ମା, ଯେମିତି ମୋ ବ୍ରତ ସଫଳ ହଉ।
मोना अरे मोना उठ ओ केत बळ जाय सोइबू उठे जा ओहो मम्मी कम से काय सोगा सोगा डाकु जो कोनो सखळ अरे केत बळ सखळ होलणी उठ उठे जा मम्मी प्लीज मते अटके सोइबा को दियो अरे ओ सोइबू कोनो आज बा तो महाशिवरात्रि व्रत एमती अनिचु कौन जा शीघ्र रेडी की पूजा पे बाहर जा को ओस मम्मी तुम भल भाव जान मुझे ओसा फोसा पर विश्वास कैनि कौसा केमी थी से जानी मुझे ओसा करी ये तुम मत न पचारि घर समस्त केमी कहीदल तो मुंडे कौन बुद्धि सुधि किसी ना एम मूर्ख भाया कौन पचारु तु निज आखिरे देख लु ना अनु कौन कहला अरे से निर्जला उपवास कै आ कौन कली अरे तत्ते भी सेठी कहबार थिला ना कि तू भी निर्जला उपवास करू कौन भाई मम्मी एबे अनु निर्जला उपवास करे बोली मु भी करबी तमन दम मते कहो छ अनु ते जहा भी करियो मन से करे को पड़िबो हां